Okay, listen carefully, ཚང་མ་ལྡེ་མོ་ཅོས་སེ་ཉན་ཅེས་ཨིན། Okay. སངས་རྒྱས་སི་བའི་ཞིག་ཡོད་ཀྱག་ཀ་ཟིན་ཞིག། Okay. And his name was Nanda. ཀྱ་ནམ་ཐ་ཨུསྐ། སངས་རྒྱས་སི་ཀ་ཟིན་ཞིག་ཡོད་ཀྱག་ནན་ད་ཟེར་ཀྱག། ད་སངས་རྒྱས་བཅོམ་ལྡན་འདས was the only son of King Suddhodana. ཁོང་ནི་རྒྱལ་པོ་སི་ཨེག་ལོ་ཊ་བུ་ཚ་ཙོགས་པོ་སི་དར་ཐ་ཨིན་ཀྱག། ད་ཁོང་འཛམ་བུ་གླིང་སྤངས་ཏེ་སོང་སྟངས། དེ་ནེ་བ་ཅི་ཡ་སངས་རྒྱས་ཨེན་ལའི་ཊེན་སོང་སྟངས་པ་སང་ན་ད་སྟིང་ནེ་རྒྱལ་པོ་གྱུར་ཅེས་ཆེན་པོ་སོང་མ་ལུས་ཀྱག་པ། Sorry. ད་ཨི་མཁར་བོ་ཨི་ཡུལ་ལི་རྒྱལ་པོ་གྱུར་ཅེས་པོ་སོང་ལུས་མ་ལུས་ཀྱག་པ། སོ་རྒྱལ་པོ་ཨ་ཏེའོ་རེ་བ་ཀྱག་གི་ནན་ད་ཀ་སངས་རྒྱས་སི་ཀ་ཟིན་ཨིན། ཁོའི་ཀ་ཙ་ཅིག་རེ་བ་ཀྱག་གི་ད་ངའི་ཨ་བུ་ཚ་ད་སོང་། ད་ངའི་སྟིང་ནེ་རྒྱལ་པོ་ངའི་ཨི་ནན་ད་ཅོ་ཨིན་སམ་སེ་རྒྱལ་པོ་ཨ་རེ་བ་ཀྱག། ད་རྒྱལ་པོ་དེ་ན་རེ་བའི་ནང་འདུག་སེ་ཀྱག། ད་ང་ཤི་ན་ཅི་ནང་མ་ནང་ནན་ད་རྒྱལ་པོ་གྱུར་ཅེས་ཟེར་ནོག། ཅ་ལོ་གཡུང་དྲུང་དཀར་གྱི་ཀིང་ཌམ་དུ་ཅ་ལེ་ག་ཟེར་ཁན་ཙོགས་ཤིག་ཁོའི་བསམ་པ་ཀྱག། པ་ད་སངས་རྒྱས་སངས་རྒྱས་སི་སྟིང་ནེ་རྒྱལ་པོ་སི་ལོན་བཏང་ཀྱག། མི་ཕ་ལན་ཅིག་བཀལ་ཀྱག། རྒྱལ་པོ་ཇུ་ཇུ་ངའི་རང་ཡུལ་ལ་ཡོང་། ང་ཐུག་མིན་དྲག་ཟེར་ཏེ་རྒྱལ་པོ་ལོན་བཏང་ཀྱག། མ་ཙམ་ཞིག་མི་ལོན་བཏང་སངས་རྒྱས་ལ་བོ་ད་ལ། ཨ་ལོན་བཏང་ཁན་ཚང་མ་ཨ་ཀ་སངས་རྒྱས་མདུན་ལ་སོང་པ་སངས་རྒྱས་སི་ཆོས་ཤིག་ཉན་ཏེ་ན་བླ་མ་ཅོས་བཏང་ཀྱག། སུ་མི་འདར་ལྔ་དྲུག་ཞིག་ལམ་ཅིག་ཀྱག། ལོག་སྟེ་ཅིག་ཅིག་མང་ཀྱག། ཚང་མ་སོང་སེ་ན་བླ་མ་ཅོས་བཏང་ཀྱག། པ་རེ་ཤན་རྒྱལ་པོ་ཅི་རང་སོང་ཀྱག་བསམ་ཙ་ནི་སྟིང་ནེ་པ་ད་སོང་ཀྱག། སུ་སངས་རྒྱས་སི་མདུན་ལ་སླེབས་ཁན་པོ་ཚང་མ་ཨ་ཀ་སླེབས་ཏེ་ན་བླ་མ་ཅོས་བཏང་ཀྱག། ད་བླ་མ་ཅོས་པ་རྒྱལ་པོ་ཚེར་ཀང་ཀྱག་པ། क्यों नहीं आ रहा है वापस? དེ་ནེ་ལཱསྚ་པེ་ཀ་སངས་རྒྱས་ decides, चलो, I will go and visit my father. ངའི་ཨ་བ་ཆོས་བཏང་ཡང་ཚུ་མ་ན་ངའི་ཕེ་མི་ལི་ཆོས་བཏང་བསམ་སྟེ་སངས་རྒྱས་སི་ཌི་སའིཌ་ཅོས། So when སངས་རྒྱས goes to his father, དེ་ནེ་སངས་རྒྱས་སི་ཨ་བ་ལེ་ཆོས་སལ་ཏེ་སྟིང་ནེ་ཨ་བ་ལེ་ཁེ་ཏེ་ན་སངས་རྒྱས་སི་ཕརསྚ་སི་ཊེཇ་པེ་ཀ་སླེབས་འདུག། ཆོས་ཧ་གོ་སྟེ། That is called Sotapanna. That is called Sotapanna. Sotapanna is the first stage of enlightenment. དེ་སི་ཊེཇ་པེ་ཀ་སླེབས་འདུག། དེ་ཅབ་སླེབས་པ་ན་པོ་སངས་རྒྱས་ཙ་ཅིག་སེ་ཊིས་ཕའི་ཆོས། Yes, I have given teachings to my father. ད་སངས་རྒྱས་ཨ་བ་ལེ་ཆོས་སལ་ཏེ་སྟིང་ནེ་ད་དགོན་པ་ལོག་སེ་སྐྱོད་ཅེས་ཆོས། སྐྱོད་དེན་སྐྱོད་དེན་ཅིག་སངས་རྒྱས་སི་ནན་ད་དེ་ཀ་ནེ་ཆོས་ཉན་ནེ་ནོག་འདུག་པ། ནན་ད་དེ་ན་མ་ལ་བུ་མོ་ཞིག་འགྲོགས་ཤེས་བདེ་མོ་ཚོར་རེ་སྐྱིད་ཡོང་འདུག་པ། ཨི་ཟུག་བུ་མོ་བདེ་མོ་ཀ་ཁོའི་ཨི་ཆེས་སོང་སོང་འདུག་མ་ལ་ལབ་སོང་སོང་འདུག་པ། འགྲོགས་ཤེས་ཁོ་ཁོ་རང་ལ་བར་ཡོང་འདུག། ཁོ་དེ་བེ་ཀ་འགྲོགས་ཤེས་མ་ནེ་དེ་ཙོགས་བུ་མོ་ཡོད་ད་ཡི་བསམ་ཅེས་སེ་ཁོ་ཨེ་ཊེཆ་མེནཊ་སོང་སོང་འདུག་ཧྲན་ཏེ་འགྲོ་པ། དེ་ནེ་སངས་རྒྱས་ད་ཅབ་དེ་པ་ད་ཆ་རུག་གི་ནན་ད་གལ་ཏེ་ཆོས་ཅོ་ན་ཁོ་ཨིན་ན་མི་ཚེ་ན་དགྲ་བཅོམ་པ་གྱུར་ཅེས་འདུག། མ་ག་ཨིན་ན་བུ་མོ་ཆགས་ཏེ། ཁོ་དེའོ་བག་སྐྱིལ་ཙོགས་ཆ་རུག་བསམ་སེ་ན་སངས་རྒྱས་སི་ཅི་ཟེར། ཨེ་ནན་ད་ང་ཨ་རེ་ཚུགས་པ་ངའི་ནུམ་ཟེར་པོ་སྐྱལ་ལེ་ན་ཟེར་འདུག། སོ་ནུམ་ཟེར་པོ་ནན་ད་བཏང་ས་འདུག། སངས་རྒྱས་སི་ནན་ད་ཅབ་དང་། ད་ནན་ད་རྒྱལ་པོ་ནི་ཁུ་རི་ཆ་རུག་ཡ། སངས་རྒྱས་སི་རྒྱལ་པོ་ནི་རྒྱལ་པོ་ནི་སྐྱོད་འདུག། ཨ་ནུམ་ཟེར་པོ་ནམ་སེ། སངས་རྒྱས་སི་ད་ནན་ད་བསམ་འདུག། ཨ་ཅག་རྒྱལ་ཚུགས་པ་སླེབས་པ་ན་སངས་རྒྱས་སི་ངའི་ནུམ་ཟེར་པོ་ནེ་ན་ནོག་བསམ་འདུག། སངས་རྒྱས་སི་པ་ནེ་ནེ་ནོག། དེ་ན་དེ་ན་དེ་ན་ཅོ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 ན་དགོན་པ་ཚུགས་པ་ནན་ད་སླེབས་ཅིག་འདུག་ཡ། ནུམ་ཟེར་པོ་ནམ་སེ། ད་ནན་ད་ནེ་མི་ཨ་ཟོབ་ཟོབ་ཆ་རུག། རྒྱབ་པ་བསྟན་ཆ་རུག་ཨིན་ནི་ཁུ་རི་དེ་གརལ་ཕྲེནཌ་པོ་བསྟན་ཅིག། ང་ཚོ་ད་ག་ཟུག་ཤིག་ཡོང་སྐྱག་ང་། མ་ནེ་ཡོ་ཧེ་ང་ལོག་སོང་ནེ། པ་ཟོབ་ཟོབ་ཆེན་ཅིག་རྒྱབ་པ་བསྟན་ཅིག་ཁོ་ཁོ་ར་དེ་ན་བུ་མོ་བསྟན་བསྟན་ཅིག་ཆ་ཀྱང་། སངས་རྒྱས་ད་དུས་པ་ད་སོང་ཀྱང་མི་འགྲོགས་ཤེས་ཆགས་པ་འདུག་ཟེར། དེ་ན་ཨ་རུ་དགོན་པ་ཅིག་སླེབས་པ་ན། ནན་ད་རང་བླ་མ་ཅོ་ད་ཟེར་འདུག། བླ་མ་ང་ག་རེ་ཅོ་སངས་རྒྱས་སི་ང་མ་ནེ་ང་འགྲོགས་ཤེས་ང་གརལ་ཕྲེནཌ་ཡོད། ང་མ་ནེ་ཅོ་ཉན་ཅེས་མེད་རང་ཟེར་འདུག་པ། དེ་ནེ་སངས་རྒྱས་སི་ཟེར་འདུག། གལ་ཏེ་བླ་མ་ཅོ་ན། ཨོ་ཁེ། འགྲོགས་ཤེས་ཕན་ཐོགས་ཟེར་ཀྱག་ཟེར་ཧ་གོ་ཅིག། མ་ག་ནན་ད་བུ་མོའི་ཆགས་པ་བཞག་སྟེ་ཁོ་ཧ་གོ་ཅེས་སི་བརྩོན་འགྲུས་པོ་ཧ་གོ་ཅེས་སི་ཏ་ཀ་ཏ་ཡོང་མི་འདུག། ཅི་ཟེར་ན་ཁོ་ཨ་མུན་དིག་ན་བུ་མོ་ཨ་ཆགས་སེ་འདུག་པ་སང་ནེ། ཁོ་དེའོ་དད་པ་ཧ་གོ་ཅེས་ཀག་པོ་ཆེ། དེ་བས་སངས་རྒྱས་སི་ཅི་མཛད་འདུག། སངས་རྒྱས་སི་རྫུ་འཕྲུལ་ན་མཉམ་པོ་ནན་ད་ཟེར་འདུག། ཡོང་ངས་ཁྱོད་རང་ཅིག་སྟན་ནེ། ཨི་ག་ངས་ཁྱོད་རང་ཅི་དོང་ཞིག་སྟན་ནེ་ཁྱེར་ཟེར། དེ་ནེ་ལྷ་ཡུལ་ལ་སྟན་ནེ་ཁྱེར། ཚང་མ་སོང་། ལྷ་ཡུལ་སྟན་ནེ་ཁྱེར་འདུག། ད་ལྷ་ཡུལ་སྟན་ནེ་ཁྱེར་ནེ་ཨི་ཟུག་ཅན་ད་ཀུ་ལེ་ཀུ་ལེ་ཁྱེར་འདུག་པ་ལྷ་ཡུལ་ལ། ལྷ་ཡུལ་ལ་ཆེན་ཆེན་ཆེན་ཅིག་ལམ་མི་གཞུང་ཅན། ལྕང་མ་ཞིག་ག་བན་དར་ཞིག་མེ་ཚིག་སྟེ་ཡོང་འདུག། ཅི་ཡོང་འདུག། བན་དར་ཞིག་ག། བན་དར་ཤེས་སུ་མེད་ད་མ་ནུ་ཟེར་མ་ན་ང་དེ་ལགས་ཟེར་ན། མ་ནུ་ཞིག་ལྕང་མའི་ཀ་ཁྲིད་ལེ་ན་མེ་བཞེན་ཏེ་ན་པ་ཏིག་ལྕང་མ་ག་ཏེ་ཡོང་འདུག། བན་དར་ཞིག་ཚིག་སྟེ། ད་བན་དར་ཞིག་ཚིག་སྟེ་ཙམ་ཁེ་ཤ་ཀལ་བ་ཅི་ཡོད་འགྲོ། དེ་ན་ཅུན་མོ་ནན་ཏེ་སང་འདུག་ཡུལ་ཅི་ནོག་ཡོ་ཡུལ་དེ་འཁོར་བ་ནོག། ད་དེ་ཀ་ནེ་ལ་ཡུལ་ལེ་ཆེན་ཆེན་ཁྱོད་འདུག། དེ་ཀ་ནེ་ལ་ཡུལ་ལེ་ཅིག་ལེ་བ་ན་འགྲོགས་ཤེས་ད་ལ་ཡུལ་ལེ་བུ་མོ་ཚང་མ་འདུག་ཨ་ཁི་རི་ཐུག་པ། ཅི་ཡང་འདུག་ཨ་ཁི་རི་ཐུག། ད་ཡུལ་ད་ནན་ཏེ་སང་འདུག་ཝའོ། ཡི་ཚང་མ་འགྲོགས་ཤེས་ཟེར་མོ། སངས་རྒྱས་སི་མོལ་འདུག་གི་ཡུལ་ཏན་ཅང་མ་ནོག། ཨ་བི་ཨ་གེ་དེག་ཏེ་དེག་ཏེ་ཇའོ་ཀྱ་ཧོ་ཏ། ཨི་མི་གེན་ན་ཆེན་ན་ཆེན་ཏེ་སང་བདེ་མོ་ཏེ་སང་བདེ་མོ་ཏེ་སང་བདེ་མོ། एक से बढ़कर एक, एक से बढ़कर एक, एक से बढ़कर བུ་མོ་འགྲོགས་ཤེས་བདེ་མོ། ཟམ་ཐ་འདུག། དེ་ནས་སངས་རྒྱས་སི་པུ་ར་ལ་ཡུལ་ལུ་བསྟན་ཏེ་ཏེ་བུ་མོ་མིག་འཕྲུལ་ཚང་མ་བསྟན་ཏེ་སྟིང་ནེ་ལ་ཡང་འཁོར་བའི་ནང་ཅབ་ལོག་སྟེ་མི་ཡུལ་ལ་ལོག་སྟེ་ཁྱོངས་སེ་ན་སངས་རྒྱས་སི་དྲིས་མཛད་འདུག་པ་ནན་ད། Do you want all these beautiful girls, heavenly girls? ནན་ཏེ་ཟེར་འདུག། Yes, of course. འགྲོགས་ཤེས་བདེ་མོ་འདུག་མ་ནེ་ང་ཏེ་བོ་གོ་ས་ཟེར་འདུག། སངས་རྒྱས་སི་མོལ་འདུག། གལ་ཏེ་ཁྱོ་རང་བླ་མ་ཅོ་ན། ये सब मिलेगा ཟེར་འདུག། སོང་ཟེར། གལ་ཏེ་ཁྱོ་རང་བླ་མ་ཅོ་ན་ཨི་ཚང་མ་ཐོབ་བ་ནོག་ཟེར་འདུག་ཁྱོ་རང་བས། ངེ་ཏུ་མ་ར། ཆོས་ཆོས་ཁྱོ་རང་ལ་ཡུལ་ལེ་སྐྱེ་ཅོ་ན། ལ་ཡུལ་ལེ་སྐྱེ་ན་ཁྱོ་རང་ཨི་ཀ་མི་ལ་བུ་མོ་ཅིག་ཅིག་ནོག། ཨ་རུ་ཁྱོ་རང་ཏེ་བུ་མོ་ཚང་མ་ཁྱེར་ནོག་ཟེར་འདུག་པ། ནན་ད་ཐ་ཏེ་ཤི་རུག། ང་བླ་མ་ཅོ་བས། ཁོ་བླ་མ་ཅོ་རུག། དེ་ནས་སངས་རྒྱས་སི་དྲིས་རུག་པ། ད་ལ་ཡུལ་ལ་སོང་སྟེ་ན་ཁྱོ་རང་ཏེ་ལ་ཡུལ་ལེ་ལྷ་མོ་ཚང་མ་མཐོང་སྟེ་ཏེ་གུན་ནང་པོ་ཁྱེར་ཏེ་འཛམ་བུ་གླིང་བུ་མོ་ཀམ་པེར་ཅོ་ན་ཏེ་ནི་ཀ་ཟུག་ཞིག་འདུག་ཟེར་རུག་པ། ཁྱེར་ཏེ་འཛམ་བུ་གླིང་དག་ས་འཁོར་བའི་ཏེ་བུ་མོ་ཆགས་པ་ཡོད་ཁན་པོ་ནང་ལྷ་ཡུལ་ལེ་བུ་མོ་ཀ་ཏེ་ཏུ་བསྡུར་བཏང་ན་ཀ་བོ་བདེ་མོ་འདུག་ཟེར་རུག་པ། ནན་ཏེ་ཟེར་འདུག། སངས་རྒྱས་མཁྱེན། གལ་ཏེ་ལ་ཡུལ་ལི་བུ་མོ་ནང་ངའི་དག་སའི་བུ་མོ་ཀམ་པེར་ཅོ་ན་ཨ་རེ་གཞུང་པའི་ཀ་བན་དར་མེ་ཚིག་ཁན་པོ་ནང་ཙོགས་འདུག་ཟེར་འདུག། ངའི་འཛམ་བུ་གླིང་བུ་མོ་བོ་བན་དར་མེ་ཚིག་ཁན་ནང་ཙོགས་འདུག་ཟེར་འདུག། I'm so sorry, girls. བན་དར་མེ་ཚིག་ཁན་ཙོགས་ཟེར་ནོག་ཡ་ན། ད་ཁོའི་བསམ་མེད་འདུག། དེ་ད་མུན་ལ་ལོ་ག་ལེ་བསམ་མེད་འདུག། ཅི་ཟེར་ན་ཁོའི་བསམ་སོང་ང་ཨི་ཙམ་ཅིག་ད་མེད་པ་ག་ལེ་ར་ཙམ་ཅིག་ད་མ་ཟེར། ཡང་སྟ་ཟེར། བཊ་ཨོ་ཏོ་ནན་ད་ཏེ་ཨེགས་པི་རི་ཡན་སི་སོང་ཀྱག། ཀི་འཛམ་བུ་གླིང་ལྷ་ཡུལ་ལི་བུ་མོ་ནི་ཙམ་བདེ་མོ་འདུག། ཀི་འཁོར་བའི་དག་ས་ང་ཏི་མི་ཡུལ་ལི་བུ་མོ་ཏེ་བན་དར་ཚིག་པོ་ཙོགས་འདུག་ཟེར་ཀྱག། Then he becomes a monk and བླ་མ་ཅོས་ཀྱག། And then slowly he understood and then he becomes enlightened. Then he becomes enlightened. ངས་ཟེར་ཤེས་སི་དོན་དག་གི་ནི། བདེན་པའི་ང་ཏང་ཚང་མ་བན་དར་ལ་མེ་ཚིག་ཁན་ཙོགས་ཤིག་ནོག་བསམ་རང་ནི། ཅི་ཟེར་ན་ཡ། ང་ཏང་ཚང་མའི་བུ་མོ་ནི་ཕི་ལོག་ཆ་ཟེར་ནི་ཅི་ཅོ། མེག་ཨབ་ཅོ། མེག་ཨབ་པོ་ཅི་ཅོ་ནོག། You tell me. Why མེག་ཨབ་ཅོ་ནོག། ཧྲ་བ་ཅོས་ཏེ་མེག་ཨབ་ཅོ་ནོག་ཅི་བེ་ཅོ་ནོག། Interesting, you know, can't tell me. Right, ཁོའི་སའི་ལོ། བདེ་རིག་མཐོང་ཅེས་ལོ་པ། དེ་མ་ལབ་པོ་ཅི་སོང་ཟེར་ནོག་བདེ་རིག་ཟེར་ན། That means ང་བདེ་མོ་མེད་ཟེར་ཏེ་ནོག། ལོ་ཇིག་པོ་ཧ་གོ་ཤེས་ལེ། ང་ཨི་སང་བདེ་མཐོང་ཟེར་ན་ཡ། That means ད་དག་ས་ག་ཟུག་ཤོད་ང་བདེ་མོ་མེད། དེ་ཕི་ཡ་ང་བདེ་མོ་མ་རིག་མཐོང་སྟེ་བུ་ཚ་ཚང་མ་བེ་ཀུབ་ཅོ་ཅེས་སི་ཕི་ཡ། ཡ་སོ་སོ། ཙ་ཅིག་ཨེ་ཊ੍རེཀ་ཅོ་ཅེས་སི་ཕི་ཡ། ཏོ་ད་མང་སེ་སི་ཊོང་ཝརཌ་སོང་པ་བེ་ཀུབ་པོ། མ་ག་ཙ་ཅིག་མིག་འཕྲུལ་ཅོ་ཅེས་སི་ཕི་ཡ། ངས་ང་རང་ན་ང་རང་ཀ་སེ་ཊིས་ཕའིཌ་མེད་པ། I want to look more beautiful བསམས་ཏེ་མེག་ཨབ་ཅོ་ནོག། མ་ག་མེག་ཨབ་is temporary ནོག་པ། པར་རེ་བུ་མོ་རིག་ལྟོས་སེ་ཀ་ཇལ་བཏང་སོང་གི། དེ་ནི་བན་ཅ་ཀ་ཇལ་བཏང་སེ་ཆོས་ཉན་ན་པོ་ཨི་མོ་ཤོ་ནལ་ཅོ། དེ་ནི་བན་ཅ་མཆི་མ་བིང་འདུག་ཁྱོད་རང་། དེ་མཆི་མ་བིང་ན། Be natural and be who you are. Don't try to be what you are not. རང་མན་ཁན་ཅིག་མ་ནི་མ་ཅོ། རང་ཅི་ཡིན། དེ་ན་བེ་ན་སེ་ཊིས་ཕའིཌ་སོང་སེ་འདུག་ཅེས། ཡར་རྒྱས་ཅོ་ཡིན་བསམ་ན་མེག་ཨབ་ཅོ་ཡིན་བསམ་ན་སེམས་མེ་མེག་ཨབ་ཅོས། You understand? If you want to make up, you make up your mind. When you make up your mind, beauty from the physical part to ཀ་ནང་བདེ་མོ་མཐོང་ཆ་ཅན་པ། སེམས་པོ་རྒྱལ་ལ་ཡོད་ན་ཡ། བདེ་མོ་བོ་ཕི་ལོག་ནི་མ་ཀྱག་པ་ནང་ཁུལ་ཡོད་ཀྱག། ངས་ག་རན་ཊི་ད་མི་ཁ་ཅིག་ཡ་ཨི་ཟུག་མཐོང་བཟོ་མ་ན་ཡ་ཟད་མེད་ཟེར་རང་ཟད་མེད་ཅིག་ཡོད་ན་ཡ། སྙིང་ལག་མ་ན་དེ་མི་མ་ནི་ཐེབས་ཤིག་བདེ་མོ་ཚོར་ཆ་ཅན། ཧ་གོ། Because the beauty is inside, not outside. So if you want to put makeups, put makeup inside, not outside. And then people, when people look at you with inner beauty, that is true love. That is true love. ཀའོ་ཕི་ལོག་ག་ལྟས་ཏེ་གི་ཅ་ཅེས་པ་ཅོ་ན། That is a lie. That is a lie.